ພີ່ນ້ອງເອີຍ, ເພິ່ນວ່າເກົ້າຊິຮ້າງ ສິບຊິຮ້າງ ທາງເມືອງອື່ນກະຕາມ ເຂົ້າເມືອງອີສານຂອງເຮົາຢ່າສະມີວັນຮ້າງ. ເຮືອນມີຂາງ ຖຽງມີຂ່າວ ສະຍົວຍາວກ່ຽວກາຍ ເຮືອນກະມີກົດໝາຍ ບ້ານກະມີຮີດເຄົ້າ ໂບລານເຖົ້າແຕ່ປະຖົມ ເມືອງອີສານຊິບໍ່ລົ້ມ ຄັນເຮົາຮັກລັກສາຄອງ ໃຫ້ເຮົາປອງດອງກັນ ແມ່ນ 5000 ວັດສາສິ້ນ ດິນອີສານຍັງໂກລະໂທ ໂທພັດຊິວາ ມໍລະດົກລ້ຳຄ່າ ຍັງບໍ່ໄລ່ລະເວັ້ນ ຍັງໜູນເນັ້ນເດັ່ນອີ່ຫຼີເດີ ພີ່ນ້ອງເດີ. ມື້ນີ້ນຳຜະຫຍາຮ່ວມສະໄໝ ຜະຫຍາໃໝ່ນະຄັບ ຜະຫຍາຍຸກສະໄໝປ່ຽນໄປ ຍຸກຄົນຊິຫັນໜ້າໃສ່ເຫຼົ້າການພະນັນ ຍຸກຄົນຊິຫັນຫຼັງໃສ່ວັດ ຍຸກເດັກນ້ອຍຊິຕິດໂທລະທັດໂທລະສັບ ຍຸກພັດທະນາເທັກໂນໂລຢີ ຈິດໃຈຄົນນີ້ບໍ່ພັດທະນາ ວ່ານະ ຍຸກສັນເສີນຕໍ່ໜ້າ ນິນທາຮ້າຍຕໍ່ຫຼັງນະ ຍຸກພີ່ນ້ອງຊິຜິດກັນຍ້ອນເລືອກຕັ້ງ ຍຸກລູກຫຼານຊິຊັງກັນຍ້ອນມູນມັງບໍ່ກ້ຳເກິ່ງ ຍຸກຮີດເປິງຄົນຊິລືມຊ້ຳ ຍຸກຫົວດຳເປັນຜູ້ອອກ ຍຸກຫົວຫງອກເປັນຜູ້ລ້ຽງ ມັນແສນເສົ້າເກົ່າມະໂນແທ້ເດ້ ແທ້ເດ້. ແມ່ນບໍ່ພີ່ນ້ອງ? ມັນແມ່ນເດ້ ມັນແມ່ນຢູ່ເດ້ເນາະ. ມາຟັງນຳກັນຕິ ຍຸກຄົນຊິຫັນໜ້າໃສ່ເຫຼົ້າການພະນັນຄູ່ມື້ນີ້ ຄັນເອີ້ນໄປເຮັດບຸນນີ້ຄືສັກຫາງເຕົ່າ ຄັນເອີ້ນຊື້ເລກກິນເຫຼົ້າການພະນັນນີ້ ບູ້ຍ ຈວດຈ້າວໆ ປານບ່າວຕິດລົມວ່າຊັ້ນຕາ ໃຜກໍໄປນຳ ຈັ່ງຊັ້ນເດ້. ເອີ້ນມາທຳບຸນລະບໍ່ຢາກໄປ ເອີ້ນໄປວັດກໍບໍ່ຢາກໄປ ໂອ້ຍ ຄັນວ່າໄປພຸ້ນ ກິນເຫຼົ້າຢາປາປີ້ງການພະນັນ ຄັນຕໍ່ໄປຟັງລຳພຸ້ນ ໂອ້ຍ ຫອບສາດແລ່ນນຳເຂົາພຸ້ນເນາະ ມັນແມ່ນເດ້ນີ້. ຕໍ່ມາຍຸກຄົນຊິຫັນຫຼັງໃສ່ວັດນີ້ ຄົນບໍ່ຄ່ອຍຢາກເຂົ້າວັດ ຢາກໄດ້ບຸນບໍ່ຄ່ອຍເຂົ້າວັດ ເຂົ້າແຕ່ຕາລາງ ປະຕູວັດເປີດໄວ້ບໍ່ເຂົ້າ ປະຕູຄຸກເຂົາປິດໄວ້ພັດເຂົ້ານະ ມັນເປັນຈັ່ງຊັ້ນເດ້ ຄູ່ມື້ຄົນເດັກນ້ອຍນີ້ເຂົ້າຄຸກຫຼາຍ ນັ້ນໆ ຈິດໃຈມັນໄຮ້ສິນລະທຳ ແມ່ນບໍ່? ເນຍ ເພິ່ນວ່າພຸດທະສັກກະລາດລ້ຳຂ້າມເຂດ 2000 ໂພທິຍານຕັດສ່ອງໂລກາກວ້າງປວງປະຊາເຮົານີ້ ບໍລິສັດທັງສີ່ ຮັກສາຄຳເພິ່ນຊີ້ ດີຮ້າຍບໍ່ໃຫ້ສູນ ບອກໃຫ້ທຳບຸນໄວ້ ທາລະໄມແຈກຈ່າຍ ບັດຫາຕາຍຊິໄດ້ຂຶ້ນຊັ້ນຟ້າ ພະອົງເຈົ້າເລົ່າມານະ ຈັ່ງຊັ້ນຢ່າລືມວັດລືມວາເດີພີ່ນ້ອງເດີ. ຕໍ່ມາຍຸກເດັກນ້ອຍຊິຕິດໂທລະທັດໂທລະສັບ ມັນແມ່ນບໍ່ລະ? ແມ່ນ ຄູ່ມື້ເດັກນ້ອຍຍຸກສັງຄົມກົ້ມໜ້າ ໃຜກະຕິດໂທລະສັບໂທລະທັດ ຫຼິ້ນກັນສະໜັ່ນຫວັ່ນໄຫວ ສະໄໝບໍ່ກີ້ບໍ່ມີເດ້ເນາະ ຂີ່ມ້າຫຼິ້ນເຕີຍ ຫຼິ້ນເຮືອນນ້ອຍ ຫຼິ້ນໂປ້ງແປະ ຫຼິ້ນຜີ ແລມື້ແລງກັນແລ້ວ ຟັງຜູ້ເຖົ້າເວົ້ານິທານເນາະ ຫາຜົມຫງອກໜວດໃຫ້ເພິ່ນ ເພິ່ນກະຊິເວົ້ານິທານ ເວົ້າໄປແລ້ວໃກ້ຊິຈົບ ເພິ່ນກໍວ່າ ໄປພໍ້ແຂ້ຫາງກຸດສຸດຊ້ຳ ເພິ່ນວ່າ ຄັນຮອດຫາງກຸດລະສຸດໂລດນິທານ. ຄູ່ມື້ນີ້ຕິດໂທລະທັດໂທລະສັບນະ ເບິ່ງກັນສະໜັ່ນຫວັ່ນໄຫວ ລະວັງສາຍຕາແດ່ເດີ ເບິ່ງສາຍຕານຳແດ່ ລູກຫຼານເຮົາກໍໄດ້ ໃຫ້ເບິ່ງແຕ່ເປັນເວລາເອົາ ດຽວມັນຊິໄປແນວບໍ່ດີ ຕິດສື່ຕິດຫຍັງ ຄົນຕົວະຄົນຕົ້ມ ໂລກອອນລາຍມັນ ຫາຄວາມຈິງໃຈຍາກເດ້ຄູ່ມື້ນີ້ ແມ່ນບໍ່? ເຂົາໂທມາຫຼອກມາຫຍັງແມ່ນບໍ່? ພວກແກັງຄໍເຊັນເຕີໝູ່ນັ້ນ ກໍລະມັດລະວັງແດ່ເດີ. ຍຸກຕໍ່ມາຍຸກພັດທະນາເທັກໂນໂລຢີ ຈິດໃຈນີ້ບໍ່ພັດທະນາ ຄູ່ມື້ນີ້ເທັກໂນໂລຢີມັນພັດທະນາຫຼາຍ ສະໄໝໝ້າປົ່ງເຂົາເສົາອອກດອກ ຜູ້ສາວອອກນອກບ້ານ ມານທ້ອງກ່ອງນ້ຳຕາ ມັນຈະເລີນພັດທະນາໄປເບິດ ຫູແຈ້ງແສງສະຫວ່າງ ສະໄໝຕາທິບມອງເຫັນເບິດ ໂທລະທັດໂທລະສັບຈັ່ງຊັ້ນນະ ມັນພັດທະນາທັງຖະໜົນຫົນທາງ ຄວາມເປັນຢູ່ ເຮືອນຊານບ້ານຊ່ອງ ຈາກຕູບຕໍ່ເລົ້າເປັນບ້ານຕູມ ເປັນບ້ານໃສ່ປູນໃສ່ກະເບື້ອງ ຄູ່ມື້ມັນພັດທະນາເບິດແລ້ວ ແຕ່ວ່າຈິດໃຈບໍ່ພັດທະນາ ຈິດໃຈຄົນຫາກຕ່ຳຊ້າ ມີແຕ່ໂລບ ມີແຕ່ໂກດ ແຕ່ຫຼົງ ໂກດກຽດ ຄຽດແຄ້ນ ວາຍວຸ່ນ ຄຸ້ນຄິດ ອິດສາລິດສະຍາ ເອົາໄປເອົາມາກໍມີແຕ່ຂ່າວຂ້າຟັນຟັນແທງກັນຫຼາຍຢ່າງ ນີ້ຈິດໃຈເຮົາບໍ່ພັດທະນາ ສະນັ້ນເຮົາຕ້ອງພັດທະນາຈິດໃຈເຮົານຳ ຮູ້ຈັກໃຫ້ທານ ຮັກສາສິນ.